हेलो व्यूअर्स एंड जय जगन्नाथ एंड वेलकम बैक टू आवर चैनल प्रत्युष ऑनलाइन एजुकेशनल। तो आज वीडियो को टिके डिस्क्राइब करिया पूर्व फास्ट मु कहूची आशा करूची कि तुम बहुत भलरे थिबो आ तुमनकर जोड़ा एबे मेन एम अछि कि तुमर बोर्ड एग्जाम बीएससी 10th बोर्ड एग्जाम प्रिपरेशन ता पय तुम निज को बहुत डेडिकेटेड करथिबो आ बहुत भलरे तुमर प्रिपरेशन चलिथिबो। तो आज वीडियो रे देखि पारतो जानि पारतो कि आज मो बैकग्राउंड जो व्हाइट बोर्ड से व्हाइट बोर्ड मु किछि पॉइंट लिखी किछि विषय लिखी। तो ये जो पॉइंट लिखी याकू डिस्क्राइब करिया पई करिया पई मु चाहूची हेले तो मानकर मन भी व्याकुल थिबो जे कोन लिखाई जानिया पई किंतु ता पूर्वरु आमे आज थंबनेल रे जांकर फोटो अछि तांको मु डाकी बि ग्रहण को आ किछि तांको सह कथा वार्ता हवा आ जानिबा कोन रही छि आज वीडियो रो जो आकर्षकता आज कोन जानिबा। तो बेसी आउ चाहून वीडियो को लेंदी करिया पई कि तमनकर मन आग्रह को अति चाहूँ शीघ्र जानी जा कौन होची। तो आज बेसी लेन को डायरेक्ट कहूँ जे आज बर्तमान जहाँ डाकबी से होती आमर जयप्रकाश सार अर्थात जमती कि आगरू मो चैनल रे मु केवल एकुटिया वीडियो पोस्ट करूथली एबे आमे आउ गोटे चैनल खोलीचु ता ना होची पॉली ब्रेन। से चैनल रे आउ दि जण सार पाठ पढेबे तांको एबे डाकिबा आमे। तो फास्ट डाकिबा आमर जण अछन जयप्रकाश सार सार असंतु। तो जयप्रकाश सार ताले आपण पिलांक किछ कहंतु कि केमती आपण को डाका हेची कोन कोन पिलांक परीक्षा विषय किछ कहंतु। जय जगन्नाथ पिला माने आशा करछि तुमे समस्ते भलरे थिबो। आउ आज चैनल रे मु फर्स्ट टाइम पे आछि देखि देवा थंबनेल मु देखथियो समस्ते आज। बाकी हमर मुख्य टॉपिक टा होची आगरो आपण को प्रत्युष सर एक पढौतले आपण को मैथ पढौतले किंतु एबेठू आपण मानकर भलो पई आपण को सुविधा पई एवं आपण मान को गोटे भल स्कोर करिया पई आमे आउ दी जण सार आपण मान आछू जो माने आपण मान को साइंस पढेबे मैथ पढेबे एवं सब सब्जेक्ट को आमे भाग भाग कर नेछु जो आपण मान को गोटे भल वे रे ठीक वे रे गोटे पढै हबो। आउ सबटु बड़ कथा हेउछि मु आपण मान को बीएससी बोर्ड क्लास 10th रो साइंस टोटल पढेबी फिजिकल साइंस आउ बायोलॉजिकल साइंस दुईटा पढेबी आपण मान को। तापरे आउ गोटे होछि हमर एबे नुआ गोटे कोर्स इंट्रोड्यूस कराइ छै हमर चैनल रे कि सीबीएसई बोर्ड पिलान को मध्ये हम पढेबू। मु सीबीएसई बोर्ड पिलान को हम साइंस पढेबी एवं साइंस तांकर मु फिजिक्स पढेबी एवं हमर प्रत्युष सर तांकर से सीबीएसई रे बायोलॉजी पढेबे एवं एबे जो अनिकेत सर आसीबे से आपण मान को केमिस्ट्री पढेबे। तो बेसी देरी न करी अनिकेत सर आसंतु टिके। जय श्री राधा कृष्ण पिलाने मुझे आपनकर प्रिय अनिकेत सर कैमरा कैप्चर करूँ मुझे आपनकर प्रिय अनिकेत सर एजाए प्रिय होइनी किंतु खूब शीघ्र प्रिय होइजिबी। आ मु आपन को सीबीएसई रो मैथ पार्टा पढेबी आ सीबीएसई साइंस रो येटा पढेबी माने केमिस्ट्री केमिकल पार्टा पढेबी केमिस्ट्रीटा। तो जेन से कहले कि जमती कहले कि आमर बीएससी प्लस सीबीएसई दुटा कोर्स ये अवेलेबल रहिबो फ्री रहिबो ता यूट्यूब रो प्लेलिस्ट में डिवाइड कर दब आपण पाई जिवे बीएससी रो कोटा सीबीएसई रो कोटा मैथ कोटा साइंस कोटा सब अवेलेबल हे जिवो। तो सेमती कहले सर पढेबे ए सर पढेबे सेमती मु बीएससी 10th बोर्ड रो पढेबी दुटा को मैथ अलजेब्रा एंड ज्योमेट्री प्लस सीबीएसई रो बायोलॉजिकल साइंस आउ सर तो जाकर आपण जानिथिबे। तो आउ डेरी न करी चैनल रो मु चाहूँ कि तुम मैंने जल्दी जल्दी जाकि जो चैनल अच्छी पॉलीब्रेन ताको सब्सक्राइब कर दियो कारण आम वीडियो से चैनल मिसिक अपलोड करूँ। तो चैनल फैसिलिटी कौन अर्जुन कहीदे जे भावुची मु न कहीकि आम सार कहले आपको भल हम सार आप फास्ट दुटा पॉइंट कहतु सार किसी कहे। तो पिला माने इन फास्ट आपण मान को बहुत किसी फैसिलिटी मिलुची जोड़ा कि प्रायतः अन्य कौन चैनल दियंती नहीं। तो आम फास्ट फैसिलिटी होची आपण मान को रेगुलर क्लास रेगुलर आपण को दुईटी वीडियो अपलोड करा जिवो ता भीतर आपण मन को दुईटा साइंस हे पारे किबा दुईटा मैथ किबा गुटे मैथ हे पारे। तो आपण माने रेगुलर वीडियो पाइबे। सेकंड हमर फैसिलिटी होची पीडीएफ ऑफ नोट्स आमे क्लास रे आपण मन को जो जो पाठ पढा हबो आमे तार गोटे सेपरेटली पीडीएफ करके आपण मन को टेलीग्राम चैनल रे प्रोवाइड करि दबु एवं आपण माने से टेलीग्राम चैनल रे फास्ट जॉइन हे जिवे। तापर कथरा होची आपण मानकर जो पीडीएफ नोट दियाला आ जदि दरकार पड़े आपण मानक आमे हमर हैंड रिटन नोट मध्ये आपण दबु टेलीग्राम चैनल रे जहा कि आपण मानको पाठ माने मन रखिबे एवं रिवीजन चैनल लिंक डिस्क्रिप्शन रे दिया जाई छी करके पाई छी रिवीजन करिया रे आपण मानको बहुत सुविधा फलप्रद हेबो एवं आहुरी आ किछि पॉइंट गुडा को हमर अनिकेत सर कहबे।
ପିଲାମାନେ ଯେମିତିକି ଜୟପ୍ରକାଶ ସାର୍ ଆପଣମାନଙ୍କୁ ପ୍ରଥମ କିଛି ପଏଣ୍ଟ ବୁଝେଇ ଦେଇଗଲେ ସେଇ ହିସାବରେ ମୁଁ ଅନ୍ୟ ପଏଣ୍ଟଟା ବୁଝେଇ ଦେଇଯିବି। ଯେମିତିକି ଆମର ଲେଖା ହେଇଛି BSc ଆଉ CBSE କୋର୍ସ ଦୁଇଟାକ ଆମେ ସମସ୍ତେ ମିଶିକି BSc ଆଉ CBSE କୋର୍ସ ଆପଣଙ୍କର ପୁରା ଭଲସେ କ୍ଲିୟର କରିବୁ। ସବୁତକ ଚାପ୍ଟରକୁ ଆମେ ଟଚ୍ କରିବୁ। ତାପରେ ସବୁତକ ଚାପ୍ଟର ୱାଇଜ୍ ମାନେ ଟପିକ୍ ୱାଇଜ୍ ସବୁତକ ଆପଣଙ୍କର କ୍ଲିୟର ହେବ। ଟେନସନ୍ ନେବେନି, ପାଠ ପଢ଼ା ପାଇଁ କିଛି ଟେନସନ୍ ନେବେନି। ତାପରେ ଦେଖି ଦିଆହେଇଛି ଅଲ୍ ସବଜେକ୍ଟ ଅଲ୍ ଚାପ୍ଟର କ୍ଲିୟର, ସେଇଟା ମୁଁ ସେମିତି ଯେମିତି ମୁଁ କହିଲି ଅଲ୍ ସବଜେକ୍ଟ ଶବ୍ଦ ପଢ଼ା ହେବ, ଶବ୍ଦ ଚାପ୍ଟର ବି ପଢ଼ା ହେବ, ଟପିକ୍ ସବୁତକ ଆପଣଙ୍କର ମାନେ ବେସିକ୍ସ ଫଣ୍ଡାମେଣ୍ଟାଲ୍ ସବୁ କ୍ଲିୟର ହେବ। ତାପରେ ଶେଷ ହେଉଛି ଆମର ଯେଉଁ ଲେଖିଛେ ସବସ୍କ୍ରାଇବ୍ ଦିସ୍ ଚ୍ୟାନେଲ୍। ଦେଖନ୍ତୁ ମୁଁ ଏଇଟା କହୁଛି କାହିଁକିନା ଆମେ ତ ଏଇଟା ଫିଜିକାଲ୍ କିଛି କନେକ୍ସନ୍ ନାହିଁ ଆପଣଙ୍କ ଭିତରେ, ତ ଏଇଟା ହେଉଛି ଗୋଟେ ଭର୍ଚୁଆଲ୍ ପ୍ଲାଟଫର୍ମ। ତ ଆମେ ଜାଣିନୁ ଆପଣମାନଙ୍କୁ ମାନେ ଆପଣମାନେ ଆମକୁ କେଇ ଭଳିକା ରେସ୍ପଣ୍ଡ ଦେବେ, କ'ଣ କରିବେ, ଆପଣମାନେ ଆମକୁ ଭଲ ପାଉଛନ୍ତି କି ଆପଣମାନେ ଆମକୁ ସପୋର୍ଟ କରୁଛନ୍ତି କି କ'ଣ, ଆମେ ତ ଏଗୁଡ଼ା କିଛି ଜାଣିପାରୁନୁ। ତ ୟାର ମାନେ ଗୋଟିଏ ହେଉଛି ଉପାୟ ବୋଲି ହେଉଛି ଆପଣମାନଙ୍କର ସବସ୍କ୍ରାଇବ୍ ଆଉ ଲାଇକ୍ ଆଉ ସେୟାର। ଆପଣମାନେ ଯେତେ ସବସ୍କ୍ରାଇବ୍ ଲାଇକ୍ ସେୟାର କରିବେ ସେତେ ଆମକୁ ମୋଟିଭେଟ୍ ହେବ। ଆପଣମାନଙ୍କର ଇଚ୍ଛା ହିଁ ଆମମାନଙ୍କ ପାଇଁ ମୋଟିଭେସନ୍। ଆପଣ ଯଦି ସବସ୍କ୍ରାଇବ୍ କଲେ ଆମେ ଜାଣିବୁ ନାହିଁ ପିଲା ଆମକୁ ସବସ୍କ୍ରାଇବ୍ କଲେ କି ପିଲା ଭଲ ପାଇଲେ ଆମକୁ, ଠିକ୍ ଚାଲିଛି ଆମ ପଢ଼ା, ଠିକ୍ ଚାଲିଛି ଆମ ପଢ଼ା। ସେଇ ହିସାବରେ ଆମେ ଖୁସି ହେବୁ, ଆମେ ନିଜକୁ ଇମ୍ପ୍ରୁଭ୍ କରିବୁ ଆପଣଙ୍କୁ ସୁବିଧା ପାଇଁ। ସେଇ ହିସାବରେ ମୁଁ କହୁଛି ଚ୍ୟାନେଲକୁ ଟିକେ ସବସ୍କ୍ରାଇବ୍ କରିଦିଅନ୍ତୁ। ଗୋଟେ ଛୋଟ ଚ୍ୟାନେଲ୍ ନୁହଁ, ଏଇଟା ହେଉଛି ଗୋଟେ ପରିବାର ଯେଉଁଟା ଏଇନା ଛୋଟ ଅଛି କିନ୍ତୁ ଆଗକୁ ବହୁତ ଶୀଘ୍ର ବଡ଼ ହୋଇଯିବ। ଆଉ ଆପଣମାନେ ସେ ପରିବାରର ଗୋଟେ ମୁଖ୍ୟ ସଦସ୍ୟ ହେବେ। ଆମମାନଙ୍କୁ କେବେ ଗୋଟେ ଟିଚର ବୋଲି ଭାବିବେନି, ଆମମାନଙ୍କୁ ଆପଣମାନଙ୍କର ନିଜର ବଡ଼ ଭାଇ ହିସାବରେ ଭାବିବେ। ସବୁ ପ୍ରୋବ୍ଲେମ୍ ସେୟାର କରିବେ, ସେତିକି ଆଉ। ତ ବେଶ ସମୟ ଭିଡ଼ିଓକୁ ଲେନ୍ଦି କରିବାନି, ତ ମୁଁ ଖାଲି ଜଷ୍ଟ ଆଉ ଥରେ ତାକୁ ଦୋହରାଇ ଦେଉଛି କି ଆମର ଯେମିତି ଡେଲି 2ଟା ଭିଡ଼ିଓ କମ୍ପଲସରି ଆସିବ, ଯାହା ବି ଯାଉ ଡେଲି 2ଟା ଭିଡ଼ିଓ କମ୍ପଲସରି ଆସିବ। ଆଉ ଯେହେତୁ ଏମାନଙ୍କର ଆଉ ଏଇଟା ହଁ ଖୁସି ଖବର ହେଉଛି କି ଏଇଟା ଯେଉଁମାନେ BSc 10th ବୋର୍ଡ଼ ଏକ୍ଜାମ୍ ଦେବେ ପ୍ଲସ୍ ଯେଉଁମାନେ ଏବେ ଅପକମିଂ 10th ବା 9th 10thକୁ ଆସିବେ ସେମାନଙ୍କ ପାଇଁ ଚ୍ୟାନେଲଟା ବହୁତ ଦରକାର। ତ ଡେଲି 2ଟା ଭିଡ଼ିଓ ମାନେ ଯେଉଁମାନେ 10th ଏକ୍ଜାମ୍ ଆପିୟର କରିବେ ତାଙ୍କର ଫେବୃଆରୀ 21 ତାରିଖ ଏକ୍ଜାମ୍ ହେଇଯାଉଛି, ତ ମିନିମମ୍ ଆହୁରି 15-20 ଦିନ ରହିଯାଉଛି। ତ ସେ 20 ଦିନରେ ଆମର ଯଦି ଭିଡ଼ିଓ ଆମେ ଅପଲୋଡ଼ କରିବା ଡେଲି 2ଟା 40ଟା ଭିଡ଼ିଓ ପଡ଼ିଯାଉଛି, ତ ସେ ଭିଡ଼ିଓ ବହୁତ କାଫି, 40-50ଟା ଭିଡ଼ିଓ ବହୁତ କାଫି। ଆଉ ଡେଲି PDF ନୋଟ୍ର PDF ହ୍ୟାଣ୍ଡ ରିଟେନ୍ ସହ ହ୍ୱାଇଟ୍ ବୋର୍ଡ଼ର ନୋଟ୍ ଯାହା ବାୟୋଲୋଜିକାଲର ନିଶ୍ଚିତ ନୋଟ୍ ମିଳିବ ଆପଣଙ୍କୁ ଚ୍ୟାନେଲ୍ ଡେଲି ମିଳିଯିବ। ଆମେ ତାକୁ ଡେସ୍କ୍ରିପ୍ସନ୍ ଲିଙ୍କ୍ ଦେଇଦେବୁ। ପ୍ଲସ୍ ଯାହା ଡାଉଟ୍ ଅଛି ସବୁ କ୍ଲିୟର ହେବ, କମେଣ୍ଟ ବକ୍ସରେ ଆପଣ ଦେବେ, ଟେଲିଗ୍ରାମ ଚ୍ୟାନେଲରେ ଦେବେ, ସବୁ ଡାଉଟ୍ ନିଶ୍ଚୟ କ୍ଲିୟର ହେବ। BSc CBSEର କୋର୍ସ 2ଟା ଯାକ ଆଭେଲେବଲ୍ ରହିବ। ଆଉ ସବୁ ସବଜେକ୍ଟର ସବୁ ବିଷୟର ସବୁ ଚାପ୍ଟରକୁ ଟଚ୍ କରାଯିବ। ପ୍ଲସ୍ ଆଉ ଏଇ 5ଟା ପଏଣ୍ଟ ସକ୍ସେସଫୁଲ୍ ହେବ ଯେତେବେଳେ ଆପଣ 6 ନମ୍ବର ପଏଣ୍ଟକୁ କାମରେ ଲଗାଇବା, ଚ୍ୟାନେଲକୁ ସବସ୍କ୍ରାଇବ୍ କରିଦେବେ। ତ ଆପଣ ବୁଝିସାରିବେଣି, ଆଉ ବେଶୀ କିଛି କହିବା ପାଇଁ ମୁଁ ଟାଇମ୍ ନେବା ପାଇଁ ଚାହୁଁନି। ତ ପିଲାମାନେ ସବୁଠୁ ବଡ଼ କଥା ଯେଉଁ ସାର୍ କହିଲେ ଆମର ଚ୍ୟାନେଲଟାକୁ ସବସ୍କ୍ରାଇବ୍ କରିବା ପାଇଁ, ହଁ ଚ୍ୟାନେଲଟା ଖାଲି ସବସ୍କ୍ରାଇବ୍ କରିଦେଲେ ପିଲାମାନେ ହେବନି। ଚ୍ୟାନେଲଟାକୁ ସବସ୍କ୍ରାଇବ୍ କରିବା ସାଙ୍ଗରେ ଯେଉଁ ଆପଣଙ୍କ ସାଇଟ୍ରେ ବେଲ୍ ଆଇକନ୍ ଦେଖାଯିବ ତାକୁ କ୍ଲିକ୍ କରିକି ଅଲ୍ରେ କ୍ଲିକ୍ କରିଦେବେ। ଦେଲେ ଆପଣମାନେ ଯେତେବେଳେ ଆପଣଙ୍କର ନୂଆ ଭିଡ଼ିଓ ଅପଲୋଡ଼ ହେବ ସେତେବେଳେ ଆପଣମାନେ ଭିଡ଼ିଓଟି ଇନଷ୍ଟାଣ୍ଟଲି ଆପଣଙ୍କ ନୋଟିଫିକେସନ୍ ଯିବ ଏବଂ ଆପଣ ଟିକେ ବି ଡେରି ନ କରି ଆପଣ ତୁରନ୍ତ ସେ ଭିଡ଼ିଓକୁ ଯାଇକି ଫାଇଦା ଉଠାନ୍ତୁ, ପାଠପଢ଼ା ଉପରେ ଲାଗିଯିବ। ଆଉ ବେଶୀ କିଛି କହିବାନି। ତ ମୁଁ କହିବି କି ସାର୍ ଆପଣ କହିଦିଅନ୍ତୁ କି ସମସ୍ତେ ପାଠପଢ଼ା ଭଲସେ କରନ୍ତୁ, ଆଉ ଜଲ୍ଦି ଯାଇକି ଚ୍ୟାନେଲକୁ ସବସ୍କ୍ରାଇବ୍ କରିଦିଅନ୍ତୁ। ଏତିକି କହି ଭିଡ଼ିଓକୁ ବନ୍ଦ କରିଦେବା। ତ ପିଲାମାନେ ମୁଁ ଏକା ମୋ ତରଫରୁ କହୁନି, ସବୁ ସାର୍ମାନଙ୍କ ତରଫରୁ କହୁଛି। ତ ଯେଉଁ ପିଲାମାନଙ୍କର କ୍ଲାସ୍ 10ର ବୋର୍ଡ଼ ଏକ୍ଜାମ୍ ଆସୁଛି, ତ ପିଲାମାନେ ଭୟ ଆଦୌ କରନି, ଆମେ ତୁମଙ୍କ ସହିତ ପୁରା ଲାଷ୍ଟ ପର୍ଯ୍ୟନ୍ତ ଅଛୁ। ଏକ୍ଜାମ୍ର ପୁରା ଲାଷ୍ଟ ପର୍ଯ୍ୟନ୍ତ ଆମେ ତୁମ ସହିତ ଅଛୁ। ଆମେ ଆମର ପାର ପର୍ଯ୍ୟନ୍ତ ଆମେ ଚେଷ୍ଟା କରିବା ଆପଣମାନଙ୍କୁ ପୁରା ଭଲ ଭଲ କଣ୍ଟେଣ୍ଟ ଦେବା ପାଇଁ। ଏବେ କେବଳ ଆପଣଙ୍କର ଏକ୍ଜାମ୍ ଓରିଏଣ୍ଟେଡ଼ ମାନେ ଭିଡ଼ିଓଟାକୁ ଅପଲୋଡ଼ ହେବ, ଯେଉଁଟାକି ଆପଣମାନଙ୍କର PYQ ରହିବ, କିଛି ରିଭିଜନ୍ ଭିଡ଼ିଓ ରହିବ, କିଛି ୱାନ୍ ସଟ୍ ରହିବ, ଏମିତି କିଛି ଭିଡ଼ିଓ ରହିବ। ଆପଣମାନେ ତାକୁ କେବେ ସ୍କିପ୍ କରିବେନି, ଟୋଟାଲ୍ ଫୁଲ୍ ୱାଚ୍ କଲେ ଆପଣମାନେ ତାଙ୍କର ଫାଇଦା ପାଇପାରିବେ। ତ ବେଶୀ କିଛି କହିବେନି। ଆଉ ଯେଉଁମାନେ ଆସିକି ଦେଖୁଛ ସମୟ ଆଦୌ ବର୍ବାଦ କରନି ପିଲାମାନେ। 10th କ୍ଲାସ୍ ଷ୍ଟାର୍ଟ ହେଇଯାଉଛି ଆମର, ହଁ ତାଙ୍କର ଏକ୍ଜାମ୍ ସରିବା କିଛି ଦିନ ଆଗରୁ ଆମର 10th ଫାର୍ଷ୍ଟ ସେସନ୍ ଷ୍ଟାର୍ଟ ହେଇଯାଉଛି। ହଁ ଆଉ ଗୋଟେ କଥା, ଆଉ ଯେଉଁ ପିଲାମାନେ ଏବେ ଯେଉଁ ଭିଡ଼ିଓ ଦେଖୁଛ ବେଶୀ ସମୟ ବର୍ବାଦ କରନି, ଯାଇକି ପଢ଼ାରେ ଲାଗିଯାଅ। ଆଉ ଗୋଟେ ମେନ୍ କଥା ହେଉଛି ଟିକେ ଏବେ ସୋସିଆଲ୍ ମିଡ଼ିଆକୁ ଟିକେ ଦେଖି ଚାହିଁ ୟୁଜ୍ କର। କେବଳ ଯେଉଁ ଆସୁଛ ୟୁଟ୍ୟୁବକୁ ପାଠ ପଢ଼ା ବ୍ୟତୀତ ଅନ୍ୟ କିଛି ବେଶୀ ୟୁଜ୍ କରନି। ମାଇଣ୍ଡ ଫ୍ରେଶ୍ ପାଇଁ ଟିକେ ଏବେ ୟୋଗା କର କି ମେଡ଼ିଟେସନ୍ କର, ହେଲେ କି ତୁମ ପାଇଁ ବହୁତ ଉପଯୋଗୀ ହେବ। ଆଉ ଭିଡ଼ିଓ ବେଶୀ ଲେନ୍ଥି କରିବାନି, ଏଥିପାଇଁ ଏତିକି। ଜୟ ଜଗନ୍ନାଥ। ଥ୍ୟାଙ୍କ ୟୁ ଆଣ୍ଡ ଜୟ ଜଗନ୍ନାଥ। ଜୟ ଜଗନ୍ନାଥ।